ཨི་ཏིང་མོ་ཨི་ལག་ཚུགས་ཚང་མ་བྱང་ཐང་ཆུ་ཤུལ་ལ་ཁྱེར་ཆ་ནོག་ལེ། ཏིང་མོ་པ་ཚང་མའི་ལག་ཚུགས་སྤོ་ནོག་ལེ། ཨི་ཀ་ནེ་ལག་ས་ཀལ་དུ་ཁོང་ལེ་བྱང་ཐང་ཁྱེར་ཆ་ནོག། རྒྱ་ལ་རྒྱ་ལ་ཡིག་དང་ད་ཚུགས་ཤ་ཅན་ལེ་སྐམ་པོ་མ་བཏང་མ་ཡ། དོན་པ་ཡིན་ནོག། ཚང་མ་ལ་ཇུ་ལེ། ཨེ་ནེ་དག་ས་དེ་ག་གཟིགས་སེ་ནི་ནོག། དེ་ནེ་གོ་གེ་རི་ནི་ལས་འགུལ་ནང་བཞིན་དེ་ནེ་དེང་ཏིང་མོ་སྒང་དེ་ཡུལ་པའི་ཕྱོགས་ནེ་དེ་ག་ང་ཏང་ལག་ཚུགས་སུ་ཁྱོངས་སེ་ནོག་ཞུ། དེ་ནེ་དག་ས་དེ་ག་སླེབས་སེ་ནོག། དེ་ནེ་ང་ཞས་དེ་ག་གཟིགས་སེ་ནི་ནོག། ཙམ་ཞིག་ང་ཏང་ལག་ཚུགས་ཚུགས་སེ་ཡོད་ན་དེ་ནེ་སྐྱིད་པོ་ཅན་ལག་ལོན་ཁེ། ཙམ་ཞིག་ང་ཏང་འབྲིང་བོ་སྦྱིན་བདག་བཞུགས་སེ་འགྲོ་ཡ་སྦྱིན་བདག་མེད་ག་ནི་འགྲོ། དེ་ག་སྐྱོད་དེ་ལག་ཚུགས་མ་འོང་གོ་ཚུགས་པ་ཟ་ནོག། དེ་ན་ཙོགས་ལ་དེ་རིང་ཏིང་མོ་སྒང་ཡིན་ཕྱོགས་ནེ་དེ་ནེ་ག་ང་ཏང་ལག་ཚུགས་ཚུགས་སེ་དེ་ལས་འགུལ་པོ་དེ་ག་ང་ཅག་ཅོ་ནི་འཇུ། དེ་ནེ་ཚང་མ་ལ་བཀྲ་ཤིས་བདེ་ལེགས་ཇུ་ལེ། ཡ་ག་འགྲོ་དུ་རྣམ་སེ།